ତମେ ଜଣେ ଲୋକ ଏକା ତହ ନା ବଏଲେ ଆଜ୍ଞା ମାନେ, ଆର୍ କହି କରିଛ। ପୁତ୍ର ଭବ। ତୁଳସୀ ଜନ୍ମ। ହଁ। କେତୋଟି ଶାଖା ଥିଲା? ତୁଳସୀ ଗଛରେ କେତେଟା ଶାଖା? ଗୋଟିଏ ଜଟ ଥିଲା ଓ ଜଟରେ କେଉଁ ଦେବତା ଥିଲେ? ସେହି ଦେବତାଙ୍କର ନାମ କ'ଣ? ଧୁଆ ଓ ଅଧୁଆ କେଉଁଟି? ଧୁଆ। ଧୁଆ, ଧୁଆ। ଧୁଆ ଆର୍ ଅଧୁଆ। ହଁ। ବେଲେ କାଣା ହେଟା? ମାଗୋ ତୁଳସା ଦେବୀ। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ। ମାଗୋ ତୁଳସା ଦେବୀ, ମାଗୋ ତୁଳସା ଦେବୀ। ପ୍ରଭାତୁ ଉଠିଣ, ତୋ ମୁଖ ଚାହିଣ, ସନ୍ଧ୍ୟା କାଳେ ସନ୍ଧ୍ୟା ଦେଇ, ଓଦା ବସ୍ତ୍ର ପିନ୍ଧି ତୋ ପାଦ ସେବିଲେ ବୈକୁଣ୍ଠ ଲଭିବା ପାଇଁ। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ, ମାଗୋ ତୁଳସା ଦେବୀ। ରାଧେ ରାଧେ। ତୁଳସୀର ମାଳ, ତୁଳସୀର ଚୂଳ, ତୁଳସୀ ଭୂଷଣ ହୋଇ, ତୁଳସୀ ମୁଖରେ ଲୟ ଲଗାଇଲେ ନୀଳ ଚକ୍ର ଦିଶୁଥାଇ। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ, ମାଗୋ ତୁଳସା ଦେବୀ। ରାଧେ ରାଧେ। ଚାରି ପାଶେ ଚାରି ତପି ବସିଛନ୍ତି, ମଧ୍ୟେ ବସେ ବସୁନ୍ଧରା। ତୁଳସୀ ସେବିବି ବୋଲିଣ ନଣନ୍ଦେ, ରୁକ୍ମିଣୀ ଲିପେ ଚଉରା। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ, ମାଗୋ ତୁଳସା ଦେବୀ। ରାଧେ। ସତ୍ୟ ଯୁଗେ ତୋର ସତ୍ୟବତୀ ନାମ, ତ୍ରେତୟା ଯୁଗେ ମାଳତୀ। ସତ୍ୟ ଯୁଗେ ତୋର ସତ୍ୟବତୀ ନାମ, ତ୍ରେତୟା ଯୁଗେ ମାଳତୀ। ଦ୍ୱାପର ଯୁଗରେ ନାମ ତୋ ତ୍ରିପୁରା, କଲି ଯୁଗେ ବୃନ୍ଦାବତୀ। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ, ମାଗୋ ତୁଳସା ଦେବୀ। ତୁଳସୀର ଶାଖା ହେଲେ ଚାରିଟା। ହଁ, ହଁ। କେନ୍ କେନ୍ଟା? କେନ୍ କେନ୍ଟା? ତ ସେ ଚାରିଟା ଶାଖାରେ କେନ୍ କେନ୍ ଦେବତା ବାସ କରିଛନ୍? କେ କେ? ଆଗୋ ମୂଳେ ତୋର ଗଙ୍ଗା, ଡାଳେ ତୋର ବିଷ୍ଣୁ, ପତ୍ରେ ଦେବତାଙ୍କ ବାସ। ମୂଳେ ତୋର ଗଙ୍ଗା, ଡାଳେ ତୋର ବିଷ୍ଣୁ, ପତ୍ରେ ଦେବତାଙ୍କ ବାସ। ତୋ ପତ୍ର ପଡ଼ିଲେ ମରଇ ହୁଅଇ, କହଇ ଗୋଲେଖ ଦାସ। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ, ମାଗୋ ତୁଳସା ଦେବୀ। ରାଧେ ରାଧେ। ଚାରିଟା ଶାଖାରେ ମୂଳେ ତୋର ଗଙ୍ଗା। ହଇ ଗୋ। ବେଲେ ଭଗବାନଙ୍କର ଯେନ୍ ମୂଳ ଅଛେ, ସେଥିରେ ଗଙ୍ଗା ଦେବୀ ବାସ। ମୂଲେ, ମୂଲେ, ମୂଲେ ବେଲେ ଗଛର ମୂଳ। ମୂଲେ ଗଙ୍ଗା ନା ସଜେ, ମୂଲେ ତୋର ଗଙ୍ଗା କେ। ଡାଲେ ତୋର ବିଷ୍ଣୁ। ଯେନ୍ ଡାହି ମାନେ ଥିସି, ସେଥିରେ ବିଷ୍ଣୁଙ୍କର ବାସ ଥିସି। ହଇ ଗୋ। ପତ୍ରରେ ଦେବତାଙ୍କର ବାସ। ବାସ। ଆଉ ତୁଳସୀ ଗଛ ଯେନ୍ ରୁପିଥିବେ, ହଁ। ତାର ଉପରେ ଗୁଟେ ଫୁଲ ଫୁଟସି ଚାଉଁରା। ହଇ ଗୋ। ସେ ଚାଉଁରାରେ ନିଜେ ମହାଦେବଙ୍କର ବାସସ୍ଥାନ। ହଁ, ହଁ। ଚାରିଟା ଶାଖାରେ ସବୁ ଦେବାଦେବୀଙ୍କର ସ୍ଥାନ ଅଛି। ଖାଲି ତୁଳସୀ, ସମସ୍ତେ, ଏଇଟା ଗୋଟେ ନାରୀ ଶିକ୍ଷା କଥା। ମା ମାନେ ଆଜିକାଲି ତୁଳସୀ ପୂଜା କରୁଛନ୍। ଯେ କେନ୍ତା ଭାବେ ତୁଳସୀ ପୂଜା କରବାର କଥା, କେତେ ସମୟରେ କରବାର କଥା, କେନ୍ତା କରି କରବାର କଥା, କେନ୍ ସମୟ। ତୁଳସୀ ପୂଜା କଲେ ସାତଟା ନିୟମ ଦରକାର ବନେ। କେନ୍ କେନ୍ଟା? କେତେଟା? ସାତଟା ନିୟମ ଦରକାର। ଆଉ ସେ ନିୟମ ପାଳନ ନାଇଁ କରି ପାରବ ବେଲେ ତୁଳସୀ ଯେତେ ସେବା କଲେ ବି ତମେ ପୁଣ୍ୟ ନାଇଁ। ଯେତେ କୁକୁରା ଦେଖିଆ 3 ବଜେ ଗାଧଲେ ବି ତୋର ମୁକ୍ତି ନାଇଁ ନା। ମୁକ୍ତି ନାଇଁ ନା। ମୁକ୍ତି, ମୁକ୍ତି, ହଁ। ମୋର ହାଡ଼। ତ ଆମେ ଯଦି ତୁଳସୀ ସେବା ମା ମାନେ କର୍ମା, ହଁ, ହଁ। ବୋଇଲେ ଆମେ ଯେନ୍ତା ଘରକେ ପ୍ରବେଶ କର୍ମୁ, ହଁ। ଘରର ବାମ ପଟେ ତୁଳସୀ ବୃକ୍ଷ ଥିବାର କଥା। 1 ନମ୍ବର। 1 ନମ୍ବର ବେଲେ। 2 ନମ୍ବର। ହଁ, ହଁ। ପୂର୍ବ ଦିଗରେ ତୁଳସୀ ବୃକ୍ଷ ରୋପଣ କର୍ମା। ଇଟା ମାନେ ପଛେ କହେମି ନା, ହେଲା। ଏଟା କୁଞ୍ଜ ଘର ବାଟକେ ଯିବା ଆଜ୍ଞା। ଆରେ ଏକା ସାରେ ସବୁ ନାଇଁ। ଗୋଟେ ଗୋଟେ କରି ଏଇଟା ନମ୍ବର ଲାଗିଛେ, ଆଧାର କାର୍ଡ ମାନେ ଯେନ୍ତା ନମ୍ବର ଲାଗସି। ହଁ, ଆଧାର କାର୍ଡ ଏଟା ଜମା ହେଇଛେ। 2 ନମ୍ବରରେ ପୂର୍ବ ଦିଗରେ ତୁଳସୀ ବୃକ୍ଷ ରୋପଣ କର। 3 ନମ୍ବରରେ ଯେତେବେଲେ ମା ମାନେ ତୁଳସୀ ସେବା ପୂଜା କରି ଯାଏସନ୍ ସକାଲ ସକାଲ, ହଁ। ଓଦା ବସ୍ତ୍ର ପିନ୍ଧି କରି ଜଳ ଦାନ କରସନ୍। ହଁ। ଜଳ ଦାନ କଲା ସମୟରେ ମା ମାନେ ଧ୍ୟାନ ଦେବେ, ସେ ଜଳକୁ କେବେ ବି ଏନ୍ତା ମୁଡ଼ରେ ଛିଞ୍ଚି ନାଇଁ ହେବେ। ଏନ୍ତି ଛିଞ୍ଚିଲେ ବି ହେବା। ସେଟା ଗୋଟେ ପାପ ଲାଗ୍ସି। ଓହୋ। 4 ନମ୍ବରରେ। 4 ନମ୍ବର। ମାଗୋ ତୁଳସା ଦେବୀ ସନ୍ଧ୍ୟା କାଲେ ସନ୍ଧ୍ୟା ଦେଇ। ହଁ। ତୁଳସୀ ସେବା କଲେ ସନ୍ଧ୍ୟା କାଲରେ ନିହାତି ଭାବରେ ମାଙ୍କୁ ଦୀପ ଦାନ କରବାର କଥା। ଦୀପ ଗୋଟେ ଦେବାଟା କାହା? ଦୀପ ଦାନ କଲା ସମୟରେ ଦୀପଟା ପୂର୍ବ ଦିଗକେ ମୁଖ ଥିବାର କଥା। ହଁ। 5 ନମ୍ବରରେ। ଯେ ଦୀପ କେନ୍ତା କରି ମଡ଼ାବେ? ଦୀପ ଏନ୍ତା ଜଲେଇ ଦେଇକରି ରଖି ଦେଇକରି ପଲେଇ ଆସଲେ ନାଇଁ ହୁଏ। ପଟନି ଥିସି ଯେ, ପଟନି ଥି ରଖିଦେଲେ। ନାଇଁ, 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 ନାଇଁ। ଦୀପ ଯଦି ଆମେ ଦାନ କର୍ମା ବୋଇଲେ କୌଣସି ଗୋଟେ ବସ୍ତ୍ର ବିଛେଇ କରି ଦୀପଟାକେ ରଖାଯାଏସି, ନାଇଲେ ମା ଧରିତ୍ରୀକୁ ବହୁତ କଷ୍ଟ ହେସି। ଇ ଭୁଇଁକେ? ହଁ, ହଁ, ହଁ। ହଁ। 5 ନମ୍ବରରେ। 5। ଆମେ ଯେତେବେଲେ ଅଗରବତୀ ଜଲାସୁଁ, ଅଗରବତୀକୁ ସେ ଭିତରେ ଖୁଚି ଦେସୁଁ କି ନି? ହଁ, ହଁ। କନିଆ ବି ହେନ୍ତି କରସି ନା, ମାଟି ନା ଖୁଚସି ନା। ଏଟା ଖୁଚବାରଟା ଭୁଲ୍। ନାଇଁ ସେ। ସେଟା କୌଣସି ଧୂପଦାନୀରେ ରଖାଯାଏସି। ଓ, ଧୂପଦାନୀ ଗୋଟେ ବି ଘେନବାର ପଡ଼ବା। ତାପରେ 7 ନମ୍ବରରେ ଆମେ ଯଦି ଚନ୍ଦନ ସିନ୍ଦୁର ମାଙ୍କୁ ଅର୍ପଣ କର୍ମା, ବେଲେ ଇ କନିଷ୍ଠ ଆଙ୍ଗୁରେ ଚନ୍ଦନ ସିନ୍ଦୁର ହଁ। ନିଜେ ଦି ହେବାରଟା। ଇ ଆଙ୍ଗୁଠି ନେ ଦେଲେ ନି ହେ? ଇ ସାତଟା, ଇଟା କନିଷ୍ଠ ଆଙ୍ଗୁଲ। ଇଟା ପଞ୍ଚ ପାଣ୍ଡବ, ଇ ପାଞ୍ଚଟା ଆଙ୍ଗୁଠି। ଭୀମ, ଅର୍ଜୁନ, ନକୁଳ, ସହଦେବ କରିକି ପାଞ୍ଚଟା ଆଙ୍ଗୁଠି ଅଛି। ହଁ। ତ ସେ ମଧ୍ୟରୁ ଇ ଆଙ୍ଗୁଠିଟା ହେଲା କନିଷ୍ଠ ଆଙ୍ଗୁଲ। ନକୁଳ। କେନ୍ଟା ନକୁଳ? ନକୁଳ। ଓ, ଏଇଟା ଇ କନିଷ୍ଠ ଆଙ୍ଗୁରେ ସିନ୍ଦୁର କିମ୍ବା ଚନ୍ଦନକୁ ଧାରଣ କରସନ୍। ଇ ପାଞ୍ଚଟା ନିୟମ ଯଦି ପାଳନ କର୍ମା ବୋଇଲେ ସମ୍ପୂର୍ଣ୍ଣ ଭାବରେ ମା ପୂଜା ପାଇବେ। ଆଉ ସେ ନାରୀ ବୈକୁଣ୍ଠ ପ୍ରାପ୍ତ ହେବା। ହେବେ ଗୋ। ନନୀଲା। ଏ ମା କରଞ୍ଜ ପତର। ବାକି ଚିଠି ପତର ପୁଣି ଥରେ, ମୁଖ୍ୟ ସମାଚାର ପୁଣି ଥରେ। ପୁଣି ଦେଖା ହବ ଆର ଜନ୍ମରେ। ଆର ଜନ୍ମରେ। ନା କି? ଜାନ ରହିଗା। ନନୀଲା। ଆଗୋ କରଞ୍ଜ ପତର କଲା ଜାମୁ ଡାଲି, ଗାଇ ଖାଇ କଲା ନଳା, ମା ଭାଜି ଶାଗ। ଆଗୋ କରଞ୍ଜ ପତର କଲା ଜାମୁ ଡାଲି, ଗାଇ ଖାଇ କଲା ନଳା, ମା ଭାଜି ଶାଗ। ଚିଠି ଲିଖିତ ଆକାରରେ ଦେଲୁ, ଚାରିଟା ପ୍ରଶ୍ନ ଥିଲା, ଆପଣ ଏ ପର୍ଯ୍ୟନ୍ତ ଆମକୁ ଉତ୍ତର ଦେଲେ ନାହିଁ। ଯଦି ଜାଣି ନାହିଁ, ଆମକୁ କହିଦେଲେ ଆମେ ଖୁସି ହେବୁ। କେନ୍ଟା? ମୁଇଁ ଯେନ୍ଟା ଦେଖିଲି ସେଟା। ଖୁଜି ଦେଖ, ଖୁଜି ଦେଖ, ଖୁଜି ଦେଖ। ଖୁଜି ଦେଖ, ଖୁଜି ଦେଖ, ଖୁଜି ଦେଖ। ଆର୍ କେନ୍ଟା ଅଛି ଯେ? ହଁ? ଆର୍ ନାଇଁ, ନାଇଁ, ନାଇଁ। ଆଉ ଥରେ, ଆଉ ଥରେ ଲେଖିଦେବେ, ହେଲା। ନାଇଁ ହେଲେ କାଣା ଅଛେ, ନାଇଁ ହେଲେ କହିଦିଅନ୍। ଜାଣିଥିଲେ ତ କହେମା ଆଜ୍ଞା, ନାଇଁ ଜାଣିଥିଲେ ନାଇଁ। ହଏ, ଯେ କେନ ପଢ଼ି ପୁଡ଼ା ବି ଯାଇଥିବା। ହଁ। କାଣା ପ୍ରଶ୍ନ ଥିଲା ଯେ କହିଦିଅନ୍ ଆଜ୍ଞା। ପ୍ରଶ୍ନ କହିଦିଅ। ହଁ, ପ୍ରଶ୍ନ କହନ୍। ସ୍ପିକର ଦିଅ। ସ୍ପିକର ଦେଇ ଦେଖ, ଚାଲ କହିବା। ପ୍ରଥମ ପ୍ରଶ୍ନ ହେଲା, ଏକ ବୃକ୍ଷ, ତ୍ରିୟା ଶାଖା, ଚାରି ପତ୍ର, ଦିଆ ଫଳ, ଛଅ ସ୍ୱାଦ, ବେନି ଗର୍ଭୁ ଏକ ପୁତ୍ର ହୋଇଲେ ଜାତ। ଦ୍ୱିତୀୟ ପ୍ରଶ୍ନ ହେଲା, ଚାରି ଅଗ୍ନି, ଚାରି ଲକ୍ଷ୍ମୀ, ଚାରି ଫଳ, ଚାରି ଖାନି ଜୀବଜନ୍ତୁ ଏ ମଣ୍ଡଳ। ଇଏ ଶରୀର ଜ୍ଞାନର କଥା ହେଇଥିବା। ନାଇଁ ଲେବନି। ହଁ, ନାଇଲେ ଦେଖି କରି। ଠିକ୍ ଅଛି। ଆଜ୍ଞାଙ୍କର ପ୍ରଶ୍ନ ମୁଇଁ ପେଣ୍ଡିଂରେ ରଖଲି। ମୁଇଁ ଟିକେ ସବୁବେଲେ ସବୁ କଥା ଜ୍ଞାନ ନାଇଁ ଆସେ। ନାଇଁ ଆସେ, ନାଇଁ। ତ ଆଜ୍ଞାଙ୍କର ପ୍ରଶ୍ନ ଉତ୍ତର ଦେବା ପାଇଁ ମୁଇଁ ଶତ ଚେଷ୍ଟା କରମି। ହଁ। ମୁଇଁ ଯାଏସି, ତାପରେ ଆସିକରି ବୁଝେଇ କରି କହେମି। ଆଉ ନାଇଁ ଜାଣିଛେ ବେଲେ ମତେ କ୍ଷମା କରବେ। ନନୀର ଆଗୋ କରଞ୍ଜ ପତର କଲା। କରଞ୍ଜ ପତର କଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। କେବେ ଆସିବେ ଶ୍ରୀକୃଷ୍ଣ ପିଲା ଗୋ ମା ମାଉସୀ? ପାରେ ଦିଅ ହୁଳହୁଳି ଗୋ ମା ମାଉସୀ। ତାର ହେଟା ଦୈର୍ଘ୍ୟ ପ୍ରସ୍ଥ। ଏବେ ଆମେ ଯାଇଥିନୁ ଆଜ୍ଞା ବୃନ୍ଦାବନ ଗିରି ଗୋବର୍ଦ୍ଧନ ଯେ 25 କିଲୋମିଟର। ହଁ ଆଜ୍ଞା, ଅଟୋ ନେ ଭଡ଼ା କରି କରି ଗନୁ, ଅଧା ଲୋକ୍ ଚାଲି ଚାଲି ବି ବୁଲୁଥିଲେ, ସେଟା 25 କିଲୋମିଟର। କଳାର ସମ୍ମାନ କରିଛନ୍ତି। ବାପାଙ୍କ ଅଙ୍ଗରୁ 64 ବ୍ୟାଧିର ପାପ ଖଣ୍ଡନ ହଉ ବୋଲନ୍ତୁ ଏକବାର ହୋ। ହରି ହରି। ଚଳା ପଥରେ ପୁଷ୍ପବୃଷ୍ଟି ହଉ ବୋଲନ୍ତୁ ଏକବାର। ହରି ହରି ବୋଲ। ଜଣେ ସାକ୍ଷୀ ଥିଲେ କହେବା ଲାଗି ବହୁତ ଭଲ ଲାଗ୍ସି। ହଁ। ଯେହେତୁ ବାପା ପ୍ରଥମ ପ୍ରଶ୍ନ ପଚାରିଲା, ସେଥିରେ ଜନ୍ମ ଚରିତ୍ର ବିଷୟରେ ଦେବକୀଙ୍କର ଛଅଟା କୁମାର ସରିଗଲା। ଇଟା ଦୂତୀ କିମ୍ବା ରାଧା ଆସିଲେ କହିଦେମି କେତେ ନିର୍ମାଣ ଥିଲା, କିପରି ଭାବରେ ଗଢ଼ିଥିଲେ, ଭଗବାନ କାଁଥି ଲାଗି 7 ଦିନ ଟେକିଥିଲେ, ସେ ପର୍ବତଟା କିଏ, ତାର ପୂର୍ବ ମୁଲୁ ମାଇଲେ ଜୀବ ସରି ଦେବଙ୍କ ସହିତ କିମ୍ପା ପଲି। ପୂର୍ବ ଜନ୍ମରେ ସେ ପର୍ବତଟା କେନ୍ ଲଗେ ଥିଲା? ଆଗେ କେନା ଥିଲା, ଇ ଲଗେ କେନା ହେଲା? ସଖା, ମୁଲୁ ମାଇଲେ ଜୀବ ସରି ଦେବଙ୍କ ସହିତ କିମ୍ପା କଲି। ଯେନ୍ଟାକେ ମୁଲୁନୁ ଆନବ ବେଲେ ସେଟା ସମସ୍ତେ ବୁଝି ପାରବେ। ସର୍ଟକଟ ମାଧ୍ୟମରେ ଲଗେଇ ଦେବ ଆର୍ ଠକ୍ କରି ଭାଗି ଯିବ ଯେ ହେବା। ହଁ, ଯେ ଛାଣ। ବାପା, ସେ ପର୍ବତର ବିବରଣୀ ବିଷୟରେ ସବୁ କିଛି କହେମି, ବାକି ଦୂତୀ କିମ୍ବା ରାଧା ଆସ। ହଁ, ସିଆଡ଼େ ଟିକେ ଜନ୍। ପିନ୍ଟେ ଦିଅ ଆଜ୍ଞାକେ। ପଛକେ ଗୀତ କହେବ, ପଇସା ମିଲଲା ବେଲେ ତୁନ୍ କରି ଦେବ। ଜଲଦି ସର୍ଟକଟ ତ ମାରବାଟା। ଆଜ୍ଞା। ଯେନ୍ଟା ମୁଇଁ ରାଧା ଆଜ୍ଞାକେ ପଚରେଇଥିନି, ସେଟା ଆପଣ ଇହାଦେ କହୁଛନ୍, ବାକି ରାଧା ଆଜ୍ଞା ନେଇ କହିନ୍ ଯେ, ତାମାନେ ନିକି ମତେ ବହୁତ ଖରାପ ଲାଗଲା। ଆପଣ କହୁଛନ୍ ସେଟା ଇହାଦେ ବର୍ତ୍ତମାନ। ହଁ, କହୁଛନ୍, କହୁଛନ୍। ଆଜ୍ଞା, ଭାଦ୍ରବ ମାସ ଆମିଷ ପକ୍ଷ କୃଷ୍ଣ ପକ୍ଷ ଗୋଟି ମଘା ନକ୍ଷତ୍ରେ ଝଟକ ଯାମିନୀ ପରମ ଶୋଭା ଘୁଂ ଘୁଂ ଗର୍ଜନ କରନ୍ତି ମେଘା। ଇ ସିଂହ ରାଶି ଧରି ମୁଁ ଜନ୍ମିଲି ଶ୍ରୀହରି। ଗାର୍ଗ୍ୟ ମୁନି ନାମ ଦେଲେ, ଗାର୍ଗ୍ୟ ମୁନି ନାମ ଦେଲେ ଲଲିତ ବୋଲି। ଗାର୍ଗ୍ୟ ମୁନି ନାମ ଦେଲେ, ଗାର୍ଗ୍ୟ ମୁନି ନାମ ଦେଲେ ଲଲିତ ବୋଲି। ଭାଦ୍ରବ ମାସ କୃଷ୍ଣ ପକ୍ଷ ଅଷ୍ଟମୀ ଆଦ୍ୟବାର। ଆଦ୍ୟବାର ମାନେ ଥିଲା ରବିବାର। ରବିବାର ଦିନ କୃଷ୍ଣ ବୃଷ ରାଶି କେବଳ 4 ମିନିଟ ଲାଗି ଯୁକ୍ତ ଥିଲା, ଆଉ ସିଂହ ରାଶି କରି ପ୍ରଭୁ ଜନ୍ମଗ୍ରହଣ କରିଥିଲେ। ତ କୃଷ୍ଣ ଯେତେବେଳେ ଜନ୍ମଗ୍ରହଣ କରିଥିଲେ ସଖା, ଇଟା କୃଷ୍ଣଙ୍କର ଜନ୍ମ ବିବରଣୀ ସରିଗଲା। ଏବେ ଆମର ଆଜ୍ଞା, କର୍ତ୍ତା ଆଜ୍ଞା କହିଲେ ସମଲେଇ ମାଙ୍କର ଭଜନ ଗୁଟେ ଗାଇବ। ଯେହେତୁ ମାହେଶ୍ୱରୀଙ୍କର ମନ୍ଦିରଟା ଆଦେ ଆମର ପାଖେ ଏଖା ଅଛେ ସଖାଇ, ମାହେଶ୍ୱରୀଙ୍କର ମନ୍ଦିର। ତ ଠିକ ଅଛେ, ତମର ବଟା ଟିକେ ଧର। ହଁ, ଗାଆ ତ। ଜୟ ଜୟ ମା ସମଲେଶ୍ୱରୀ। ତୋର୍ ପାଦେ କରୁଛେଁ ଗୁହାରି। ଜୟ ଜୟ ମା ମାହେଶ୍ୱରୀ। ତୋର୍ ପାଦେ କରୁଛେଁ ଗୁହାରି। ଦୟା ରଖିଥିବୁ ସମଲେଇ ଗୋ, ମା ମାହେଶ୍ୱରୀ ଗୋ। ଜୟ ମା ଗୋ ସମଲେଶ୍ୱରୀ ମା, ଜୟ ମା ଗୋ ମା ମାହେଶ୍ୱରୀ। ଜୟ ଜୟ ମା ସମଲେଶ୍ୱରୀ, ତୋର୍ ପାଦେ କରୁଛେଁ ଗୁହାରି। ଜୟ ଜୟ ମା ପାଟଣେଶ୍ୱରୀ, ତୋର୍ ପାଦେ କରୁଛେଁ ଗୁହାରି। ଦୟା ରଖିଥିବୁ ସମଲେଇ ଗୋ ଲେଇ ମା। ଜୟ ମା ଗୋ ମା ମାହେଶ୍ୱରୀ ମା, ଜୟ ମା ଗୋ ସମଲେଶ୍ୱରୀ, ଜୟ ମା ଗୋ ପାଟଣେଶ୍ୱରୀ ମା, ଜୟ ମା ଗୋ ମାଣିକେଶ୍ୱରୀ। ମାଙ୍କର ତ ଅନେକ ରୂପ ସଖା, ହଁ, ହଁ, ହଁ। ଯେନ୍ଟା କି 64 ଯୁଗ୍ନୀ କୁହାଯାଏସି। ହଁ, ହଁ। ତ 64 ଯୁଗ୍ନୀ ମଧ୍ୟରେ ମା ଯଦି ଯେନେ ବାସସ୍ଥାନ କରିଦେଲେ, ତାଙ୍କର ସେନେ ଗୁଟେ ନାଁ ହେଇଯାଏସି ସଖା। ଯେନେ ବାସସ୍ଥାନ କଲେ ସେନେ ଗୁଟେ। ସେନେ ଗୁଟେ ନାଁ। ହଁ, ହଁ। କେନ୍ତା ଭାବରେ ଏଇଟା ତ ମୋର ବାପା ମାନେ, ମା ମାନେ ସମସ୍ତେ ଜାନିଛନ୍। ହଁ। ଆଗୋ ସମ୍ବଲପୁରରେ ରହିଲୁ ବୋଲି ଗୋ, ନାଁ ତ ସମଲେଶ୍ୱରୀ ମା, ନାଁ ତ ସମଲେଶ୍ୱରୀ। ଆଗୋ ପାଟଣାଗଡ଼ରେ ରହିଲୁ ବୋଲି ଗୋ, ନାଁ ତ ପାଟଣେଶ୍ୱରୀ ମା, ନାଁ ତ ପାଟଣେଶ୍ୱରୀ। କଳାହାଣ୍ଡିରେ ତୁଇ ରହିଲୁ ବୋଲି ଗୋ, ନାଁ ତ ମାଣିକେଶ୍ୱରୀ ମା, ନାଁ ତ ମାଣିକେଶ୍ୱରୀ। ଦୟା ରଖିଥିବୁ ମହାମାଇ ଗୋ, ମାଇ ଗୋ। ଜୟ ମା ଗୋ ମାଣିକେଶ୍ୱରୀ ମା, ଜୟ ମା। ମା ଗୋ ମା ମାହେଶ୍ୱରୀ, ଜୟ ମା ଗୋ ମାଣିକେଶ୍ୱରୀ ମା, ଜୟ ମା ଗୋ ମା ମାହେଶ୍ୱରୀ। ଆଜ୍ଞା କହିଲେ ବୋଲିକିରି ମାଙ୍କର ଭଜନ ଟିକେ ଗାଇଦେନି। ତ ଏବେ ସଖା, ଏବେ ଚମ୍ପୁ ଓଡ଼ିଶୀ ମାଧ୍ୟମରେ ଟିକେ ଯିବା। ତମର ସାନଟା ଟିକେ ଧର। ଚମ୍ପବ। ଏରେ କେନ୍ତା କରି ଚମ୍ପବ? ତ ସଖା, ଏବେ ଓଡ଼ିଶୀ ଚମ୍ପୁ ମାଧ୍ୟମରେ ଟିକେ ପୁଣି ଥରେ ଦର୍ଶକ ବନ୍ଧୁମାନଙ୍କୁ ଶୁଣେଇକରି ଆହ୍ୱାନିତ କର୍ମା। ଓଡ଼ିଶୀ ଗଲା ବେଲେ ଇହାଦେ ଚମ୍ପବ। ଆଜ୍ଞା, କେ ଡାକୁଛ କେ? କାହୁଁ ଶିଖିଲୁ ଏହାରେ ବାଲେ ମୁଡ଼େ ନି ମାର ଆଜ୍ଞା, ମୁଡ଼େ ମାରଲେ ଯେ ଗୁଦି ନି ବାହାର। ଚନ୍ଦା ନନା ତ ଚାରୁ ଚମ୍ପକ ଦେହରେ। କାହୁଁ ଶିଖିଲୁ ଏହାରେ ଚନ୍ଦା ନନା ଚାରୁ ଚମ୍ପକ ଦେହରେ। କାହୁଁ ଶିଖିଲୁ ଏହାରେ ଚନ୍ଦ୍ରା ନନା ଚାରୁ ଚମ୍ପକ ଦେହରେ। ଓ ପ୍ରଶ୍ନ କରିବାର ମହି କିଛି ରିବାର ଅଶ୍ରୁ କରିବାର ମହି କିଛି ରିବାର ଏ ଜନ୍ମ ପରିଚାରଣ, ଏ ଜନ୍ମ ପରିଚାରଣ ସଖୀ ଏ ସଂସାରୁ ବାହର। ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ, ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ, ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ, ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ। ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ, ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ। ଏବେ ଅଛି କି ବେଲା ପ୍ରାଣ ନିହାତି ଖେଲ, ଏବେ ଅଛି କି ବେଲା ପ୍ରାଣ ନିହାତି। ବାରଙ୍ଗରରେ ନିଶ୍ଚୟ, ବାରଙ୍ଗରରେ ନିଶ୍ଚୟ ନେବ କିଏ ପରାଣ। କାହୁଁ ଶିଖିଲୁ ଏହାରେ ଚନ୍ଦ୍ରା ନନା ଚାରୁ ଚମ୍ପକ ଦେହରେ। କାହୁଁ ଶିଖିଲୁ ଏହାରେ ଚନ୍ଦ୍ରା ନନା ଚାରୁ ଚମ୍ପକ ଦେହରେ। କାହୁଁ ଶିଖିଲୁ ଏହାରେ ଚନ୍ଦ୍ରା ନନା ଚାରୁ ଚମ୍ପକ ଦେହରେ। କାହୁଁ ଶିଖିଲୁ ଏହାରେ ଚନ୍ଦ୍ରା। ଦାରୁ ଚମ୍ପକ ଦେହରେ। ତ ସଖା ହୋ, ଏବେ ଧୀରେ ଧୀରେ ଆଗକେ ଟିକେ କହମା। ଆମର ଆଜ୍ଞା ଜଣେ ଏବେ ପଇସା ମାରିଥିଲେ କିନି, ଆଜ୍ଞା ଗୁଟେ ପ୍ରଶ୍ନ କରିଛନ୍ ଯେ କେନ୍ ଗଛର ଫଲ୍ ପତର ଥାଇକରି ଝରସି ଯେ, ସେ କଥା ଟିକେ କହବ। ସେ ଯାହା ବି ହଉ, ଭେରି ଗୁଡ୍, ଗାୟନା ଟିକେ। ଓଡ଼ିଶୀ ଚମ୍ପୁ ଶୁଣିଥିବାରୁ ଆଜ୍ଞା କଳାରେ ମନମୁଗ୍ଧ ହୋଇ 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଏବେ ଶ୍ଲୋକ ଗୁଟେ ଆସିଗଲା ସଖା। ଆହା, ଭୁଜା ଚୂଡ଼ା ପ୍ରସାଦମ ଲଙ୍କା ମରିଚ ମର୍ଦ୍ଦନମ ବିଂଶର୍ଦ୍ଧେ କର୍ଦ୍ଦଳିଶ୍ଚୈବ କୁର୍ୱନ୍ତୁ ତେ ମଙ୍ଗଳମ୍। ବନ୍ଦେ ମନ୍ଦାର ମଣ୍ଡିତଂ ଶ୍ରୀ ଗୁରୁ ଜଗତ କାରଣ ବନ୍ଦେ ପ୍ରଣଙ୍ଗ ଭୂଷଣ। ଶ୍ଲୋକ କହିଲେ ହବନି ସଖା, ତାର ଭାବ ଅର୍ଥ ଦରକାର। ଭୁଜା ଚୂଡ଼ା ପ୍ରସାଦନମ ଲଙ୍କା ମାରିଚ ମର୍ଦ୍ଦନ। ଭୂର ଅର୍ଥ ହେଲା ଭୂମି, ଯାର ଅର୍ଥ ହେଲା ଝିଅ। ଭୂମିରେ ଜନ୍ମ ହେଇଥିଲେ କିଏ? ଛତି। ଭୂମିରୁ ଜନ୍ମ ହେଇଥିଲେ ଛତି। ନାଇଁ, ହେଟା ଉପରନୁ ଫଲସି। ଭୂମିରୁ ଜନ୍ମ ହେଇଥିଲେ ମା ସୀତା ଦେବୀ। ସୀତା ଦେବୀଙ୍କର ଚୂଡ଼ାମଣି ହେଲେ କିଏ? ପ୍ରଭୁ ରାଜୀବ ଲୋଚନ ଶ୍ରୀରାମଚନ୍ଦ୍ର। ବିଂଶର୍ଦ୍ଧେ କର୍ଦ୍ଦଳିଶ୍ଚୈବ। ବିଂଶର ଅର୍ଥ ହେଲା 20। 20ର ଅଧା କେତେ ସଖା? 20ର ଅଧା, 20ର ଅଧା, 20, 18। 20ର ଅଧା ପରେ 18। 20ର ଅଧା ହେଲା 10। 10 ଶିର ଥିଲା ଲଙ୍କାଗଡ଼ର ରାବଣେଶ୍ୱରଙ୍କର। ରାବଣେଶ୍ୱରଙ୍କୁ ଦଳନ କରିଥିଲେ ସେହି ପ୍ରଭୁ ରାଜୀବ ଲୋଚନ ଶ୍ରୀରାମଚନ୍ଦ୍ର। ଆଜ୍ଞାଙ୍କର ଉପରେ ସେଇ ସୀତାରାମଙ୍କର ଆଶୀର୍ବାଦ ଥାଉ ବୋଲନ୍ ଦେଖବାର। ଲକ୍ଷ୍ମୀ ନାରାୟଣ ତାଙ୍କ ଘରେ ଗୋଟିଏରୁ କୋଟିଏ ସମ୍ପତ୍ତି କରନ୍ତୁ ବୋଲନ୍ ଦେଖବାର। ବୋଲ ମା ବାପା ଯେତେ ଦଣ୍ଡ ନୃତ୍ୟ ଦେଖୁଛନ୍ ସମସ୍ତଙ୍କ ସର୍ବ ପରିବାରଙ୍କର ମଙ୍ଗଳ ହଉ ବୋଲନ୍ ଦେଖବାର। ହରି ବୋଲ। ସଖା ହୋ, ଇରଙ୍ଗା ବେଶରେ ବାହାର ଦେବକୀ ଗର୍ଭରୁ ଜନ୍ମ ମୋହର ଯେ ଶ୍ରୀ ରଙ୍ଗାଧର, ସେ ଶ୍ରୀ ରଙ୍ଗାଧର। ପିତା ବସୁଦେବ ମୋର ଯେ ଶ୍ରୀ ରଙ୍ଗାଧର। ବଢ଼ିଛି ଯଶୋଦା କୋଳେ। ରାସ କରିବ ଗୋପୀ ସଙ୍ଗରେ ଯେ ବୃନ୍ଦାବନରେ, ଶ୍ରୀ ବୃନ୍ଦାବନରେ। ବଂଶୀ ବାହି ଧୀରେ ଧୀରେ ଶ୍ରୀ ବୃନ୍ଦାବନରେ। ସଖା ହୋ। ହଉ, ଶୁଣନ୍ତୁ। ଚାରି ଧର୍ମ, ଚାରି ବଟ, ଚାରି ଦାସ, ଚାରି ନଦୀ ବହୁଛନ୍ତି ଚାରି ରସ, ଚାରି ଅଗ୍ନି, ଚାରି ଲକ୍ଷ୍ମୀ, ଚାରି ଫଳ, ଚାରି ଖାନି ଜୀବଜନ୍ତୁ ଏ ମଣ୍ଡଳ। ଚାରି ଧର୍ମ, ଚାରି ବଟ, ଚାରି ଦାସ, ଚାରି ନଦୀ ବହୁଛନ୍ତି ଚାରି ରସ। ଚାରି ଧର୍ମ। ହଁ, ଚାରି ଧର୍ମ। ଚାରି ବଟ। ଚାରି ବଟ। ଚାରି ନଦୀ। ଚାରି ଦାସ, ଚାରି ଦାସ। ଚାରି ଦାସ। ଚାରି ଦାସ। ହଁ। ଦାସ। ତାପରେ ଚାରି ନଦୀ ବହୁଛନ୍ତି ଚାରି ରସ। ହଁ, ହଁ। ତାପରେ ଚାରି ଅଗ୍ନି, ଚାରି ଲକ୍ଷ୍ମୀ, ଚାରି ଫଳ, ଚାରି ଖାନି ଜୀବଜନ୍ତୁ ଏ ମଣ୍ଡଳ। ଚାରି ଲକ୍ଷ୍ମୀ। କଳାର ସମ୍ମାନ ରଖି ସବୁ ଚେୟାର ଚେୟାର କୁହାବ। କଳାର ସମ୍ମାନ ରଖି କେତେ ଗୁଡ଼ିଏ ଭାରତ ମୁଦ୍ରା ପ୍ରଦାନ କରୁଛନ୍। ହଁ। ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦେଖବାର। ହରି ବୋଲ। ମା ରଣହଣ୍ଡା ଦକ୍ଷିଣ କାଳୀ ଛତରବାଦୀ ଛତରଗଡ଼ ରଖିଥାନ୍ତୁ ବୋଲନ୍ ଦେଖବାର। ହଁ। ପ୍ରକୃତରେ ସତ କଥା କହିଲେ ଚାରି ଧର୍ମ। ହଁ। ଚାରି ବଟ। ଚାରି ବଟ। ଚାରି ନଦୀ। ଚାରି ନଦୀ। ଚାରି ମାନେ ଅଗ୍ନି। ଆରୁ ଚାରି ଦାସ। ଚାରି ଦାସ, ଚାରି ଲକ୍ଷ୍ମୀ, ଚାରି ଫଲ। ଚାରି ଫଲ। ଇ କଥା ତ ବାପା। ହଁ, ସବୁ ଚାରି ଚାରି। ଅପେକ୍ଷା କର ବାପା, ଦୂତୀ ଆସଲେ ସବୁ କିଛି କହେମି। ନାଇଁ, ନାଇଁ। ଟାଇମ ଉପରେ ଡଣ କଲେ ବଢ଼ିଆ। ଆର୍ ଏନ୍ତା ଚିଠି ପତ୍ର ଲଗାବେ ବେଲେ ତ ରାଧା ବି ସକାଳ ପୁଆବା ଲାଗି ସମକକ୍ଷ ଅଛନ୍, କି ମୁଇଁ ବି ଯଦି ସକାଳ ପୁଆ ବେଲେ ବି ସମକକ୍ଷ ଅଛେ। ଡଣକେ ଡଣ ଭଲିଆ କଲେ ବାପା ଭଲ୍। ହଁ, ଯେ ମନକେ କ୍ୟା କହୁଛ, ତମର ହିସାବେ ତମେ ଚାଲ। ଆଜ୍ଞା, ପ୍ରଶ୍ନ ଗୁଟେ କରିଥିଲେ, ସେଟା ଟୁଣ ମାଧ୍ୟମରେ କହିଦଉଛେ। କେଉଁ ଗଛର ପତ୍ର ରହିକରି ତାର ଫଲଟା ଝରି ଯାଏସି? ସେଟା ହେଲା ଆଜ୍ଞା, ଇଟା କହିଲି କେ? କେନ୍ ଗଛର ପତର ନାଇଁ ଝରେ? ନାଇଁ ଝରେ। ହଁ, ସେଟା ହେଲା ସଖା ହଳଦୀ ଗଛ। ହଁ, ହଁ, ହଁ। ହଳଦୀ ଗଛ ଆଜ୍ଞା, ହଳଦୀ ଗଛ। ହଳଦୀ ଗଛର ପତର ନାଇଁ ଝରେ। ହେଟା ବୁଢ଼ା ବି ହେଇଯାଏସି। ହଁ, ବୁଢ଼ା ହେଇକରି ଶୁଖିକରି ମରି ଯାଏସି ସଖା। ସାରୁ ଗଛ ବି ନାଇଁ ଝରେ। ଯେନ୍ତା କି ପଦ୍ମ ପୁଷ୍ପ, ପଦ୍ମ ପୁଷ୍ପର ତାର ପତରଟା ସଖା। ସାରୁ ପତର ହେଲେ ଝରସି କି? କିଡ଼ା ଖାଏସି ବୋଲି ମରି ଯାଏସି, ନି ହେଲେ ଶୁଖି କରି ଏନ୍ତା ରହି ଯାଏସି। ସେ ଭଳିଆ କଥା ଏ। ତ ସଖା, ତମର ବଟା ଟିକେ ଧର ସଖା। ହଁ। ଆହା, ଏକ ଦିବସରେ ନନ୍ଦନନ୍ଦନ ନିଜ ପୁର ପଲଙ୍କରେ ଶୟନ। ଗୋପନାରୀ ସଙ୍ଗେ ରମ୍ଭିବା ପାଇଁ ରଙ୍ଗେ ରଙ୍ଗା ଅବତାର ହେଲଇ ଆଜ ଯାଏ ଗୋପବାଲି। ଇ କି ବସ ନୋହିଲେ ରାଧିକାର ତୁଲେ ଭାବୁଛି ମୁଁ ଭାବୁଛି। ଆଜ କରିବ ଇ ରାସ କେଳି ମୁଁ ଭାବୁଛି। ମନରେ ଭାବନ୍ତି ମୁରଲୀ ଫୁଙ୍କା ରାଧା ସଦା ଯେ ବିବାହିତା। ଆଚ୍ଛା। ରାଧା ସହ।